ܡܪܢ ܒܐܡܪܐ ܝܠܗ ܩܐ ܕܝܢ ܓܘ ܟܬܒܐ ܩܕܝܫܐ، ܓܘ ܐܘܢܓܠܝܘܢ، ܩܕܡܝ̈ܐ ܒܬ ܗܘܝ ܐܚܪ̈ܝܐ ܘܐܚܪ̈ܝܐ ܒܬ ܗܘܝ ܩܕܡܝ̈ܐ. ܬܪܝ ܫܘܦܢ̈ܐ ܐܚܪ̈ܢܐ ܓܘ ܚܕܬܐ، ܒܐܡܪܐ ܝܠܗ ܐܚܪ̈ܝܐ ܒܬ ܗܘܝ ܩܕܡܝ̈ܐ ܘܩܕܡܝ̈ܐ ܒܬ ܗܘܝ ܐܚܪ̈ܝܐ. ܒܠܟܐ ܡܢܘܟܘܢ ܐܡܪܝ ܩܐ ܕܝܝ، ܪܒܝ ܩܫܐ ܚܕ ܡܥܢܝܐ ܝܢܐ ܝܗܒܐ ܐܢܝ. ܐܝܢܐ ܠܐ ܝܠܗ ܚܕ ܡܢܕܝ. ܠܐ ܝܢܐ ܐܝܟ ܚܕܕ̈ܐ. ܥܕܢܐ ܕܡܪܢ ܡܦܠܘܚܐ ܝܠܗ ܚܒܪܐ ܕܩܕܡܝܐ ܗܘܐ ܠܗ ܐܚܪܝܐ، ܠܐ ܝܠܗ ܐܝܟ ܕܝܠܗ ܡܦܠܘܚܐ ܐܚܪܝܐ ܗܘܝܐ ܝܠܗ ܩܕܡܝܐ. ܐܢ ܐܝܬܠܢ ܚܕܐ ܓܘܬܐ ܚܘܪܬܐ ܝܠܗ، ܘܨܒܚ ܠܗ ܟܘܡܬܐ. ܡܨܚ ܐܡܪܚ ܩܐ ܕܝܗ ܝܠܗ ܚܘܪܬܐ؟ ܟܘܡܬܐ ܝܗܘܐ ܩܕܡܝܐ. ܐܝܢܐ ܚܪܬܐ ܗܘܐ ܠܗ ܚܘܪܬܐ. ܐܢ ܐܬܚ ܐܡܪܚ ܟܘܡܬܐ ܗܘܐ ܠܗ ܚܘܪܬܐ. ܐܝܢܝ ܝܗܘܐ ܟܘܡܬܐ. ܐܝܢܐ ܥܕܢܐ ܕܩܡ ܨܒܚ ܠܗ ܗܘܐ ܠܗ ܚܘܪܬܐ. ܗܕܟܐ ܝܠܗ ܫܘܚܠܦܐ ܒܝܠ ܕܐܢܝ ܬܪܝ، ܥܕܢܐ ܕܡܪܢ ܒܐܡܪܐ ܝܠܗ ܩܕܡܝ̈ܐ ܒܬ ܗܘܝ ܐܚܪ̈ܝܐ ܘܐܚܪ̈ܝܐ ܝܢ بعكس، ܝܢ ܒܗܦܟܐ ܕܝܗ. ܐܚܟܝ ܚܕܐ ܓܗܐ ܝܠܗ ܡܪܢ ܒܐܡܪܐ ܩܕܡܝ̈ܐ ܒܬ ܗܘܝ ܐܚܪ̈ܝܐ. ܐܝܢܐ ܬܪܝ ܓܗ̈ܐ ܒܐܡܪܐ ܝܠܗ ܐܚܪ̈ܝܐ ܒܬ ܗܘܝ ܩܕܡܝ̈ܐ. ܘܐܝܐ ܒܬ ܐܬܚ ܗܡܙܡܚ ܐܕܝܘܡ ܐܠܗ، ܣܒܒ ܝܠܗ ܐܢܢܩܝܬܐ ܕܐܚܢܢ ܦܪܡܝܚ ܠܗܘܢ ܗܡܙܡܢ̈ܐ ܕܡܪܢ. ܣܒܒ ܡܪܢ ܥܕܢܐ ܕܝܠܗ ܡܟܪܘܙܐ ܘܕܝܠܗ ܡܠܘܦܐ، ܡܠܘܦܐ ܝܠܗ ܩܕ ܡܕܥ ܢܝܫܐ ܕܝܗ، ܘܐܚܢܢ ܒܘܫ ܙܘܕܐ ܬܚܡܢܚ ܒܗܡܙܡܢ ܕܝܗ ܕܒܐܡܪܐ ܝܠܗ ܩܐ ܕܝܢ. ܣܒܒ ܬܠܬܐ ܓܗ̈ܐ، ܟܠ ܓܗܐ ܕܝܠܗ ܐܡܝܪܗ ܡܪܢ ܐܗܐ ܡܢܕܝ، ܐܝܬ ܗܘܐ ܠܗ ܚܕ ܢܝܫܐ. ܚܕܐ ܓܗܐ ܝܗܘܐ ܩܐ ܡܘܬܐ، ܡܘܬܐ ܐܒܐ، ܡܘܬܐ ܝܠܗ. ܘܓܗܐ ܕܬܪܝ ܥܕܢܐ ܕܐܡܝܪܐ ܠܗ ܝܠܗ ܙܘܗܪܐ، ܝܠܗ تحذير. ܘܓܗܐ ܕܬܠܬܐ ܥܕܢܐ ܕܡܪܢ ܩܡ ܐܡܪ ܠܗ، ܝܠܗ ܡܚܙܘܝܐ ܓܘܗ ܚܘܒܐ ܕܐܠܗܐ ܘܣܒܪܐ ܩܐ ܒܢܝ̈ܢܫܐ ܘܡܪܚܡܢܘܬܐ ܕܐܠܗܐ ܩܐ ܕܝܢ ܒܢܝ̈ܢܫܐ. ܐܢܫ̈ܐ ܒܩܘܪܐ ܝܢܐ ܩܐ ܡܪܢ، ܓܘ ܬܠܬܢܐ ܓܗ̈ܐ ܕܝܢܐ ܒܩܘܪܐ ܡܪܢ، ܒܩܘܪܐ ܝܢܐ ܒܘܬ ܚܝ̈ܐ ܐܒܕܝܢܝ̈ܐ. ܝܢ ܡܢܝ ܒܬ ܚܝܐ ܚܝ̈ܐ ܡܬܘܡܝ̈ܐ. ܥܕܢܐ ܕܐܡܪܐ ܝܘܢ ܐܡܝܪܐ ܠܗ ܡܪܢ ܓܗܐ ܩܕܡܝܬܐ ܒܘܬ ܡܘܬܐ، ܝܠܗ ܓܘ ܕܗܝ ܩܨܬ ܕܗܘ ܙܢܓܝܢܐ، ܕܗܘ ܓܘܢܩܐ ܥܬܝܪܐ ܐܬܐ ܠܗ ܠܟܣ ܡܪܢ، ܒܩܘܪܐ ܩܐ ܕܝܗ ܒܐܡܪܐ ܝܠܗ ܡܘܕܝ ܥܒܕܢ ܩܕ ܚܝܢ ܚܝ̈ܐ ܐܒܕܝܢܝ̈ܐ، ܝܢ ܚܝ̈ܐ ܡܬܘܡܝ̈ܐ. ܡܪܢ ܒܐܡܪܐ ܝܠܗ ܐܢܬ ܟܐ ܝܕܥܬ ܠܗ ܢܡܘܣܐ، ܟܐ ܝܕܥܬ ܠܗܘܢ ܦܘܩܕܢ̈ܐ ܕܐܠܗܐ، شريعة، ܠܐ ܩܛܠܬ، ܠܐ ܓܢܒܬ، ܠܐ ܙܢܬ، ܠܐ. ܒܐܡܪܐ ܝܠܗ ܗܐ ܡܢ ܙܥܘܪܘܬܝ ܐܢܝ ܝܕܥܢ ܠܗܘܢ، ܡܢ ܙܥܘܪܘܬܝ ܝܠܝܦܢ ܠܗ. ܡܪܢ ܡܚܘܒܐ ܝܠܗ ܩܐ ܕܐܘܐ ܝܠܐ، ܩܐ ܕܐܘܐ ܓܘܢܩܐ، ܟܬܒܐ ܡܕܟܘܪܐ ܝܠܗ، ܐܢ ܡܨܚ ܚܙܚ ܠܗ، ܒܬ ܚܙܚ ܠܗ ܓܘ ܐܘܢܓܠܝܘܢ ܕܡܪܩܘܣ ܩܦܠܐܘܢ ܕ10، ܐܘܦ ܙܐ ܡܕܟܘܪܐ ܝܠܗ ܓܘ ܐܘܢܓܠܝܘܢ ܕܡܬܝ ܩܦܠܐܘܢ ܕ19. ܡܪܢ ܡܚܘܒܐ ܝܠܗ ܩܐ ܕܐܘܐ ܓܘܢܩܐ، ܒܐܡܪܐ ܝܠܗ ܩܐ ܕܝܗ، ܐܝܬ ܚܕ ܡܢܕܝ ܝܠܗ ܒܨܘܪ ܡܢܘܟ ܩܕ ܚܝܬ ܚܝ̈ܐ ܐܒܕܝܢܝ̈ܐ. ܒܐܡܪܐ ܝܠܗ ܣܝ ܡܙܒܢ ܟܠ ܡܢܕܝ ܕܐܝܬܠܘܟ، ܡܙܒܢ ܟܠ ܡܢܕܝ ܕܐܝܬܠܘܟ ܗܠ ܩܐ ܦܩܝܪ̈ܐ ܘܡܣܟܢ̈ܐ، ܬܡܐ ܒܬ ܗܘܝܬ ܠܘܟ ܚܙܝܢܬܐ ܓܘ ܫܡܝܐ، ܘܬܡܐ ܘܬܐ ܒܬܪܝ ܒܬ ܗܘܐ ܠܘܟ ܚܙܝܢܐ ܓܘ ܫܡܝܐ. ܒܐܡܪܐ ܦܫܡ ܠܗ ܐܘܐ ܙܢܓܝܢܐ ܘܥܬܝܪܐ، ܣܒܒ ܐܝܬ ܗܘܐ ܠܗ ܕܘܠܬܐ ܪܒܐ، ܐܝܬ ܗܘܐ ܠܗ ܩܢܝܢܐ ܪܒܐ، ܦܫܡ ܠܗ ܕܥܪܗ. ܡܪܢ ܠܐܟܐ ܒܐܡܪܐ ܝܠܗ ܟܡܐ ܝܠܗ ܗܣܢܝ ܕܓܘܡܠܐ ܝܢ ܚܒܠܐ ܥܒܪ ܒܢܩܒܐ ܕܚܡܛܐ، ܝܢ ܒܒܙܐ ܕܚܡܛܐ، ܒܘܫ ܗܣܢܝ ܝܠܗ ܚܕ ܙܢܓܝܢܐ ܝܢ ܚܕ ܥܬܝܪܐ ܕܥܒܪ ܠܡܠܟܘܬܐ ܕܐܠܗܐ. ܒܐܡܪܐ ܗܕܟܐ ܝܠܗ ܥܣܩܐ. ܥܕܢܐ ܕܬܠܡܝ̈ܕܐ ܚܙܐ ܠܗܘܢ ܐܗܐ ܡܢܕܝ ܡܢ ܡܪܢ، ܐܡܝܪܗ ܩܐ ܕܝܗ ܝܠܗ ܥܣܩܐ. ܡܪܢ ܐܡܝܪܗ ܐܝܢܐ ܡܢܝ ܒܬ ܚܝܐ؟ ܡܢܝ ܡܨܐ ܒܬ ܦܪܩ؟ ܐܡܝܪܗ ܟܣܠܘܟܘܢ ܒܢܝ̈ܢܫܐ ܝܠܗ ܥܣܩܐ، ܝܠܗ ܙܚܡܬ. ܐܝܢܐ ܟܣ ܐܠܗܐ ܝܠܗ ܪܒܐ ܗܣܢܝ. ܦܛܪܘܣ ܒܐܡܪܐ ܝܠܗ ܩܐ ܡܪܢ، ܘܐܚܢܢ ܫܒܩ ܠܢ ܟܠ ܡܢܕܝ ܡܘ ܒܘܬ ܕܝܢ؟ ܒܐܡܪܐ ܝܠܗ ܬܪܘܨܐ ܒܐܡܪܢ ܩܐ ܕܝܘܟܘܢ، ܟܠ ܫܒܩ ܒܒܐ ܝܢ ܝܡܐ ܝܢ ܐܚܘܢܐ ܝܢ ܚܬܐ ܝܢ ܚܩܠܐ ܩܐ ܒܘܬ ܕܝܝ، ܒܘܬ ܡܫܝܚܐ، ܘܩܐ ܒܘܬ ܐܘܢܓܠܝܘܢ ܘܡܫܚܕܬܐ، 100 ܒܫܩܠ ܓܘ ܕܐܗܐ ܥܠܡܐ، ܘܥܠܡܐ ܕܒܬ ܐܬܐ ܒܬ ܗܘܝܬ ܠܗ ܚܝ̈ܐ ܐܒܕܝܢܝ̈ܐ. ܘܠܐܟܐ ܡܪܢ ܐܡܝܪܐ ܠܗ، ܥܕܢܐ ܕܗܘܐ ܠܗ ܩܨܬ ܕܐܗܐ ܙܢܓܝܢܐ، ܐܡܝܪܗ ܩܕܡܝ̈ܐ ܒܬ ܗܘܝ ܐܚܪ̈ܝܐ ܘܐܚܪ̈ܝܐ ܒܬ ܗܘܝ ܩܕܡܝ̈ܐ. ܐܘܐ ܓܘܢܩܐ ܘܚܕܝܐ ܪܒܐ ܡܢ ܝܗܘܕܝ̈ܐ، ܐܘܦ ܝܗܘܕܝ̈ܐ، ܐܢܝ ܩܕܡܝ̈ܐ ܐܠܗܐ ܓܠܐ ܠܗ ܩܐ ܕܝܗܝ ܒplan، ܒخطة ܕܐܬܝܬܐ ܕܒܪܘܢܗ ܕܡܫܝܚܐ. ܩܕܡܝܐ ܐܡܝܪܘܢ ܐܚܢܢ ܒܣ ܐܬܐ ܒܬ ܐܙܠܚ ܒܬܪܗ ܘܒܬ ܡܘܕܝܚ ܒܝܗ ܒܫܡܗ ܘܡܟ، ܐܝܢܐ ܥܕܢܐ ܕܐܬܐ ܠܗ ܒܡܠܝܘܬܐ ܕܙܒܢܐ، ܐܬܐ ܠܗ ܡܪܢ، ܐܢܝ ܗܘܐ ܠܗܘܢ ܩܕܡܝܐ ܕܩܡ ܡܕܒܩܝ ܠܗ ܘܩܡ ܡܚܝ ܠܗ ܠܙܩܝܦܐ ܘܣܪܒ ܠܗܘܢ ܩܐ ܡܪܢ. ܐܢܝ ܝܗܘܘ ܩܕܡܝܐ. ܐܘܦ ܐܗܐ ܥܬܝܪܐ ܫܡܥ ܠܘܟܘܢ ܡܘ ܐܡܝܪܗ، ܐܡܝܪܗ ܡܢ ܙܥܘܪܘܬܝ ܝܠܝܦܢ ܠܗ. ܐܢܐ ܡܢ ܙܥܘܪܘܬܝ ܐܢܐ ܥܒܝܕܢ ܠܗ. ܐܝܢܐ ܡܪܢ ܚܙܐ ܠܗ ܐܚܟܝ ܚܕ ܡܢܕܝ ܡܢ ܕܐܗܐ ܐܢܫܐ. ܚܙܐ ܠܗ ܐܚܟܝ ܬܝܘܪܝ. ܕܝܠܗ ܐܚܟܝ ܒܙܕܥܐ ܐܝܢܐ ܠܐ ܝܢܐ ܒܦܠܚܐ. ܚܙܐ ܠܗ ܐܚܟܝ ܡܘܕܝ، ܐܚܟܝ ܝܕܥܐ ܝܠܗ ܠܐ ܩܛܠܬ، ܠܐ ܓܢܒܬ، ܠܐ ܥܒܕܬ، ܐܝܢܐ ܦܘܠܚܢܐ ܠܝܬܢ. ܒܣ ܓܢܗ ܝܠܗ ܡܚܘܒܐ. ܠܐ ܝܠܗ ܒܕܒܚܐ. ܩܐ ܗܕܟܐ ܡܪܢ ܐܡܝܪܗ، ܩܕܡܝܐ ܒܬ ܗܘܝ ܐܚܪܝܐ ܘܐܚܪܝܐ ܒܬ ܗܘܝ ܩܕܡܝܐ. ܐܟܐ ܡܪܢ ܚܙܝܡܘܢ ܕܐܟܝ ܝܠܗ ܒܐܡܪܐ ܓܘܡܠܐ ܝܢ ܚܒܠܐ ܥܒܪ ܒܢܩܒܐ ܕܚܡܛܐ، ܗܕܟܐ ܝܠܗ ܚܕ ܥܬܝܪܐ، ܐܟܐ ܝܠܗ ܡܘܬܐ. ܩܐ ܚܕ ܐܢܫܐ ܕܗܘܐ ܩܕܡܝܐ ܘܚܪܬܐ ܨܦܐ ܐܚܪܝܐ، ܐܗܐ ܝܠܗ ܡܝܬܐ. ܐܟܐ ܝܠܗ ܡܘܬܐ. ܘܥܠܬܐ ܕܦܫܡܬܐ ܝܠܗ، للأسف، ܐܕܝܘܡ ܝܘܡܐ ܐܚܢܢ ܐܝܬܠܢ ܓܘ ܚܝܘܬܢ ܕܐܗܐ ܦܨܠܐ، ܕܐܗܐ ܬܚܡܢܬܐ. ܪܒܐ ܒܐܬܝ ܒܐܡܪܝ ܩܐ ܕܝܢ ܩܫ̈ܐ، ܝܢ ܩܐ ܫܡܫ̈ܐ، ܝܢ ܩܐ ܓܘ ܕܝܘܢ ܕܐܬܒܝ. ܒܐܡܪܝ ܐܚܢܢ ܥܕܢܐ ܕܝܘܚ ܗܘܐ ܙܥܘܪ̈ܐ، ܝܘܚ ܗܘܐ ܨܝܡܢ̈ܐ ܡܨܠܝܢ̈ܐ، ܝܘܚ ܗܘܐ ܓܘ ܥܘܡܪܐ، ܝܘܚ ܗܘܐ ܡܠܦܚ ܗܘܐ ܝܘܠܦܢܐ ܡܫܝܚܝܐ، ܝܘܚ ܗܘܐ ܓܘ ܣܝܥܬܐ ܕܥܘܡܪܐ، ܓܘ ܟܠ ܚܕ ܡܢܕܝ. ܐܝܢܐ ܐܕܝܘܡ ܝܘܡܐ ܗܘܐ ܠܝ ܒܟܠܦܬ، ܗܘܐ ܠܝ ܒܩܪܝܐ، ܗܘܐ ܠܝ ܓܘ ܡܕܪ̈ܫܝܬܐ، ܗܘܐ ܠܝ ܥܒܕܐ ܫܘܠܐ، ܥܒܕܐ ܟܠ ܚܕ ܡܢܕܝ. ܐܟܐ ܪܒܐ ܓܪܓ ܐܢܫܐ ܬܚܡܢ ܒܕܐܘܐ ܡܢܕܝ ܪܒܐ. ܣܒܒ ܐܟܐ ܡܥܢܝܘܗ ܠܐܟܐ ܓܪܓ ܐܢܫܐ ܗܘܐ ܗܫܝܪ. ܡܥܢܝܘܗ ܐܢܬ ܝܘܬ ܗܘܐ ܩܕܡܝܐ ܚܡܝܡܐ ܒܐܠܗܐ. ܐܢܬ ܩܕܡܝܐ ܝܘܬ ܗܘܐ ܡܢ ܐܠܗܐ ܒܚܝܐ. ܐܝܢܐ ܐܕܝܐ ܪܝܚܐ ܢܝܚܐ ܢܝܚܐ ܪܦܐ ܠܘܟ، ܗܘܐ ܠܘܟ ܩܪܝܪܐ، ܢܝܚܐ ܢܝܚܐ ܬܒܥ ܠܘܟ ܠܥܠܡܐ، ܢܝܚܐ ܢܝܚܐ ܪܚܩ ܠܘܟ ܡܢ ܢܘܗܪܐ، ܗܘܐ ܠܘܟ ܓܘ ܚܫܟܐ. ܐܝܟ ܕܗܝ ܓܘܬܬܐ ܕܗܘܐ ܚܘܪܬܐ ܘܦܝܫܠܗ ܟܘܡܬܐ. ܗܕܟ ܝܠܗ ܐܘܦ ܒܪܢܫܐ. ܪܒܐ ܡܢܢ ܒܐܬܝ ܒܐܡܪܝ ܐܚܢܢ ܦܠܚܚ ܗܘܐ ܘܐܚܢܢ ܡܨܠܚ ܗܘܐ ܘܨܝܡܚ ܗܘܐ، ܐܝܢܐ ܡܘ ܥܒܕܚ، ܐܝܢܐ ܒܚܝܠܐ ܕܐܠܗܐ، ܒܣ ܟܠ ܡܢܕܝ ܕܪܣ، ܐܢܐ ܒܬ ܕܥܪܢ. ܐܝܢܐ ܠܐ ܝܕܥ ܒܓܢܗ ܐܘܐ ܐܢܫܐ، ܥܕܢܐ ܕܒܪܚܩܐ ܝܠܗ ܡܢ ܢܘܗܪܐ، ܓܘ ܚܫܟܐ ܒܚܝܐ ܝܠܗ، ܘܬܡܐ ܐܝܬܢ ܢܦܝܠܘܬܐ. ܐܟܐ ܗܫܝܪ ܗܘܐ ܐܗܐ ܐܢܫܐ. ܐܝܢܐ ܐܝܟ ܕܐܢ ܝܗܘܕܝ̈ܐ ܕܐܡܪܐ ܝܠܗ، ܗܐ، ܫܘܪܝܐ ܝܗܘܐ ܡܢܗ ܐܝܢܐ ܒܚܪܬܐ ܫܒܝܩ ܠܗܘܢ. ܐܟܐ ܝܠܗ ܡܘܬܐ. ܐܝܢܐ ܗܝܓܗ ܐܚܪܬܐ ܕܡܪܢ ܩܡ ܝܗܒܠ ܠܗ ܕܝܠܗ تحذير ܕܐܕܝܘܡ ܩܡ ܩܪܚ ܠܗ ܓܘ ܐܘܢܓܠܝܘܢ ܠܘܩܐ 13. ܐܬܝܐ ܝܢܐ ܡܢܕܪܫ ܚܕ ܡܢ ܟܢܘܫܝܐ ܒܩܘܪܐ ܝܢܐ ܩܐ ܡܪܢ، ܐܡܪܐ ܝܠܗ ܩܐ ܕܝܗ ܡܘܕܝ، ܐܢ ܚܕܟܐ ܝܢܐ ܐܢܝ ܕܚܝܝ؟ ܡܪܢ ܐܡܪܐ ܝܠܗ ܩܐ ܕܝܗ ܬܪܘܨܐ ܐܡܪܢ ܩܐ ܕܝܘܟܘܢ، ܐܢ ܠܐ ܟܠܫܝܬܘܢ، ܐܢ ܠܐ ܒܩܫܝܘܬܐ ܦܠܚܝܬܘܢ ܕܥܒܪܝܬܘܢ ܡܢ ܬܪܥܐ ܥܝܩܐ، ܠܐ ܡܨܝܬܘܢ ܥܒܪܝܬܘܢ ܡܠܟܘܬܐ ܕܫܡܝܐ. ܐܡܪܐ ܪܒܐ ܒܥܝ ܩܕ ܥܒܪܝ ܡܠܟܘܬܐ ܕܫܡܝܐ، ܐܝܢܐ ܚܕܟܐ ܒܬ ܡܨܝ. ܟܠܢ ܐܢ ܦܝܫܚ ܡܒܘܩܪ̈ܐ ܐܕܝܘܡ ܝܘܡܐ، ܒܥܝܬ ܩܢܬ ܠܗ ܡܠܟܘܬܐ ܕܐܠܗܐ، ܒܥܝܬ ܚܝ̈ܐ ܐܒܕܝܢܝ̈ܐ، ܟܠܢ ܒܐܡܪܚ ܗܐ، ܐܘܐ ܝܠܗ ܚܠܡܐ ܕܝܢ، ܐܝܐ ܝܠܗ ܬܚܡܢܬܢ. ܐܝܢܐ ܟܠܢ ܠܐ ܦܪܩܚ. ܣܒܒ ܟܠܢ ܐܝܟ ܕܡܪܢ ܐܡܪܐ ܠܐ ܝܘܚ ܒܦܠܚܐ ܒܩܫܝܘܬܐ. ܠܐ ܝܘܚ ܒܦܠܚܐ ܒܟܠܫܬܐ ܩܕ ܥܒܪܚ ܒܕܗܘ ܬܪܥܐ ܥܝܩܐ، ܣܒܒ ܚܝܘܬܐ ܝܠܗ ܥܝܩܘܬܐ ܩܐ ܟܠܢ. ܐܗܐ ܥܠܡܐ ܝܠܗ ܥܝܩܘܬܐ. ܢܝܚܐ ܢܝܚܐ ܒܓܪܫܐ ܝܠܗ ܠܟܣܠܗ. ܚܪܬܐ ܕܐܚܪܝܐ ܐܡܪܐ ܝܠܗ ܩܐ ܝܗܘܕܝ̈ܐ ܡܢܕܪܫ ܘܩܐ ܕܐܢܝ ܕܝܗܘܘ ܡܢ ܫܘܪܝܐ ܡܢ ܡܪܢ ܝܫܘܥ ܡܫܝܚܐ ܘܚܪܬܐ ܒܦܪܩܐ ܝܢܐ ܡܢܗ. ܐܡܪܐ ܝܢܐ ܥܕܢܐ ܕܬܪܥܐ ܦܐܫ ܕܒܝܪܐ ܘܡܪܐ ܕܒܝܬܐ ܕܒܪ ܬܪܥܐ ܘܦܐܫ ܫܪܝ ܡܚܝܐ ܡܬܩܬܘܩܐ ܠܬܪܥܐ، ܒܐܡܪ ܩܐ ܕܝܗ ܣܝܡܘܢ، ܠܐ ܝܕܥܢܘܟܘܢ ܡܢܝ ܝܬܘܢ. ܡܢܝܗܝ ܐܡܪܐ ܝܢܐ ܠܐܟܐ ܒܝܗܒܐ ܝܠܗ ܗܡܙܡܢ ܩܐ ܝܗܘܕܝ̈ܐ، ܐܡܪܐ ܠܐ ܓܘ ܥܠܘܠܢ ܡܘܟܪܙ ܠܘܟ، ܠܐ ܩܡܘܟ ܚܝܠܢ ܘܠܐ ܩܡܘܟ ܩܡܢ ܓܘ ܡܕܝܢܬܐ ܕܝܢ، ܐܡܪܐ ܣܝܡܘܢ ܠܐ ܝܕܥܢܘܟܘܢ ܡܢܝ ܝܬܘܢ. ܘܗܕܟ ܐܘܦ ܐܚܢܢ. ܐܡܪܐ ܓܘ ܬܡܐ ܒܬ ܗܘܝ ܓܘ ܥܡ ܐܒܪܗܡ ܘܝܥܩܘܒ ܘܐܝܣܚܩ ܟܠܗ ܝܬܝܒ̈ܐ، ܘܡܢ ܐܪܒܥ ܦܢܝ̈ܬܐ ܕܥܠܡܐ ܒܬ ܐܬܝ ܒܬ ܥܒܪܝ، ܘܠܐܟܐ ܐܡܪܐ ܝܠܗ ܐܚܪܝܐ ܒܬ ܗܘܝ ܩܕܡܝܐ ܘܩܕܡܝܐ ܒܬ ܗܘܝ ܐܚܪܝܐ. ܠܐܟܐ ܡܪܢ ܝܗܒܐ ܝܠܗ تحذير. ܚܙܝܡܘܢ، ܩܐ ܝܗܘܕܝ̈ܐ ܘܩܐ ܡܫܝܚܝ̈ܐ ܕܝܗܘܘ ܚܡܝܡ̈ܐ ܒܗܡܙܡܢ ܩܕ ܗܘܝ ܩܘܪܒܐ ܕܐܠܗܐ، ܐܡܪܐ ܝܠܗ ܩܐ ܕܝܗ ܚܙܝܡܘܢ، ܐܢ ܪܦܝܬܘܢ ܘܪܦܝܐ ܦܘܠܚܢܘܟܘܢ ܩܕ ܦܪܩܝܬܘܢ ܡܢ ܐܠܗܐ، ܕܥܡܘܢ ܓܢܘܟܘܢ ܐܝܬܢ ܩܕܡܝܐ ܒܬ ܗܘܝ ܐܚܪܝܐ، ܘܐܝܢܐ ܐܚܪܝܐ ܒܬ، ܐܝܢܐ ܐܢ ܐܕܝܘܡ ܝܘܡܐ ܦܠܚܚ، ܐܠܗܐ ܒܬ ܡܪܚܡ ܥܠܢ. ܗܘ ܕܬܠܬܐ ܝܠܗ ܚܘܒܐ ܕܐܠܗܐ. ܗܝܓܗ ܬܠܬܐ ܩܡ ܐܡܪܝ ܠܗ ܚܘܒܐ ܘܣܒܪܐ ܘܡܪܚܡܢܘܬܐ ܕܐܠܗܐ ܩܐ ܒܢܝ̈ܢܫܐ. ܐܝܟܐ ܡܨܚ ܚܙܚ ܠܗ ܐܗܐ ܕܬܠܬܐ ܡܘܚܒ̈ܝ؟ ܝܠܗ ܓܘ ܕܗܝ ܩܨܬ ܕܝܠܗ ܡܬܝ ܡܕܟܘܪܐ ܠܗ ܩܦܠܐܘܢ ܕ20، ܗܘ ܡܪܐ ܕܟܪܡܐ، ܦܠܝܛ ܠܗ ܩܕ ܕܒܩ ܦܠܚ̈ܐ ܩܐ ܟܪܡܐ ܕܝܗ، ܒܐܡܪܐ ܦܠܝܛ ܠܗ ܩܕܡܬܐ، ܣܥܬ 6 ܩܕܡܬܐ ܦܠܝܛ ܠܗ ܩܕ ܕܒܩ ܦܠܚ̈ܐ ܩܐ ܕܝܗ، ܩܘܒܠ ܠܗ ܡܢܝܗܝ، ܝܗܒ ܠܗܘܢ ܕܝܢܪܐ. ܦܠܝܛ ܠܗ ܒܬܪ 3 ܣܥܬ̈ܐ، ܒܬܪ 6 ܣܥܬ̈ܐ ܐܚܪ̈ܢܐ، ܒܬܪ 9 ܣܥܬ̈ܐ ܘܒܬܪ 11 ܣܥܬ̈ܐ ܦܠܝܛ ܠܗ. ܟܠ ܕܚܙܐ ܠܗ ܒܛܝܠܐ ܐܡܝܪܗ ܣܝ ܓܘ ܟܪܡܐ، ܒܝܗܒܢܘܟ ܗܘ ܡܢܕܝ ܕܝܠܗ ܠܐܙܡ. ܐܬܐ ܠܗܘܢ ܟܠܝܗܝ، ܦܪܩ ܠܗ ܝܘܡܐ، 12 ܣܥܬ̈ܐ ܦܘܠܚܢܐ ܦܪܩ ܠܗ. ܐܬܐ ܠܗ ܐܡܝܪܗ ܡܫܪܝ ܡܢ ܕܗܘ ܐܚܪܝܐ ܘܣܘܩ ܗܠ ܕܗܘ ܩܕܡܝܐ. ܟܠܗ ܫܩܠ ܠܗܘܢ ܕܝܢܪܐ ܕܝܢܪܐ. ܕܦܠܚ ܠܗ 1 ܣܥܬܐ ܘܕܦܠܚ ܠܗ 12 ܣܥܬ̈ܐ، ܫܩܠ ܠܗܘܢ ܕܝܢܪܐ ܕܝܢܪܐ. ܠܐܟܐ ܡܪܢ ܒܐܡܪܐ ܝܠܗ ܐܚܪ̈ܝܐ ܒܬ ܗܘܝ ܩܕܡܝ̈ܐ ܘܩܕܡܝ̈ܐ ܒܬ ܗܘܝ ܐܚܪ̈ܝܐ. ܠܐܟܐ ܡܪܢ ܠܐ ܝܠܗ ܒܐܡܪܐ ܐܬܐ ܠܗ ܦܠܝܚܐ 12 ܣܥܬ̈ܐ ܘܛܪܝܕܐ ܝܠܗ ܦܠܝܛܐ. ܠܐ. ܠܐܟܐ ܡܚܙܘܝܐ ܝܠܗ ܡܪܢ، ܒܐܡܪܐ ܝܠܗ ܩܐ ܟܠܢ، ܐܢܐ ܡܚܒܢܘܟܘܢ ܟܠܘܟܘܢ. ܐܢܐ ܩܐ ܕܝܘܟܘܢ ܦܠܚܢ ܟܠ ܡܢܕܝ، ܒܪܘܢܝ ܫܘܕܪܝ. ܐܢܐ ܠܝܬ ܠܝ ܥܕܢܬ̈ܐ ܟܣܠܝ. ܐܕܝܐ، ܐܢ ܐܬܝܬ ܓܘ ܣܘܪܘܬܘܟ، ܐܢ ܐܬܝܬ ܓܘ ܣܝܒܘܬܘܟ، ܐܢܐ ܒܥܝܢܘܟ، ܣܒܒ ܐܢܐ ܢܝܫܝ ܝܠܗ ܩܕ ܦܪܩܬ. ܠܐ ܝܠܗ ܡܥܢܝܐ ܐܬܐ ܠܗ ܡܢ ܣܘܪܘܬܐ ܡܢ ܡܪܢ ܝܫܘܥ ܡܫܝܚܐ، ܐܘܐ ܠܐ ܫܩܠ ܠܗ ܕܝܢܪܐ. ܠܐ ܝܠܗ ܡܥܢܝܐ ܚܕ ܐܬܐ ܠܗ ܡܢ ܟܪܣܐ ܕܝܡܗ ܢܙܝܪܐ ܩܕ ܗܘܐ ܩܐ ܒܝܬܐ ܕܐܠܗܐ ܘܗܠ ܡܘܬܐ، ܐܘܐ ܐܢܫܐ ܠܐ ܫܩܠ ܠܗ ܕܝܢܪܐ. ܐܝܢܐ ܐܚܟܝ ܡܪܢ ܠܐܟܐ ܒܥܐ ܕܐܡܪ ܩܐ ܕܝܢ، ܡܘܚܒ̈ܝ، ܐܢܐ ܬܪܥܝ ܦܬܝܚܐ ܝܠܗ ܩܐ ܟܠܘܟܘܢ. ܐܝܢܐ ܗܘܝ ܗܙܪ. ܐܝܟ ܕܐܢܝ ܦܠܚ̈ܐ ܕܗܘܐ ܠܗܘܢ ܗܙܪ ܩܡ ܬܪܥܐ، ܝܢ ܒܫܘܦܐ ܕܦܠܚ̈ܐ ܕܟܠܐ ܠܗܘܢ، ܩܡ ܕܒܩ ܠܗܘܢ ܘܩܡ ܢܒܠ ܠܗܘܢ ܟܪܡܝܗܝ. ܒܠܟܐ ܚܕܟܡܐ ܡܢܘܟܘܢ ܒܬ ܐܡܪܝ، ܙܠܡ ܠܗ ܐܗܐ ܡܪܐ ܕܟܪܡܐ ܕܐܢܝ ܐܢܫ̈ܐ ܕܦܠܚ ܠܗܘܢ 12 ܣܥܬ̈ܐ، ܗܘ ܚܕ ܕܦܠܚ ܠܗ 1 ܣܥܬܐ ܩܡ ܥܒܕ ܠܗ ܚܕܝܗܝ. ܐܢܝ ܗܘܘ ܐܚܪ̈ܝܐ، ܦܝܫ ܠܗܘܢ ܕܐܟ ܕܐܢܝ ܩܕܡܝ̈ܐ. ܐܝܢܐ ܠܐ. ܐܢܝ ܕܦܠܚ ܠܗܘܢ 12 ܣܥܬ̈ܐ ܝܗܘܘ ܒܘܫ ܪܗܬ ܘܒܣܝܡ̈ܐ ܘܒܘܫ ܚܕܝ̈ܐ ܘܦܨܝܚ̈ܐ. ܦܠܚܐ ܝܗܘܘ ܓܘ ܚܕ ܟܪܡܐ ܕܚܕ ܡܪܐ ܕܝܗܘܐ ܒܪܝܟܐ، ܚܕ ܡܪܐ ܕܝܗܘܐ ܩܕܝܫܐ، ܚܕ ܡܪܐ ܕܝܗܘܐ ܡܪܚܡܢܐ ܘܒܣܝܡܐ. ܐܝܢܐ ܗܘ ܕܝܗܘܐ ܐܚܟܝ 1 ܣܥܬܐ ܦܠܚ ܠܗ، 11 ܣܥܬ̈ܐ ܡܢ ܚܝܘܬܐ ܕܝܗ ܝܗܘܐ ܓܘ ܐܘܩܢܐ ܘܓܘܢܓܪܐ، ܡܫܟܘܚܐ ܚܕ ܩܕ ܕܒܩ ܠܗ ܘܠܐ ܦܠܚ ܠܗ. ܡܫܟܘܚܐ ܟܬܪ̈ܐ ܘܠܐ ܪܗܬܘܬܐ ܕܝܗܘܐ ܒܚܝܐ ܪܚܩܐ ܓܘ 11 ܣܥܬ̈ܐ، ܐܝܢܐ 1 ܣܥܬܐ ܦܠܚ ܠܗ ܫܩܠ ܠܗ ܕܝܢܪܐ. ܐܝܢܐ ܗܘ ܕܦܠܚ ܠܗ 12 ܣܥܬ̈ܐ، ܟܠܗ ܥܕܢܐ ܝܗܘܐ ܡܢ ܡܪܐ ܕܟܪܡܐ. ܝܥܢܝ ܡܥܢܝܐ ܡܘ؟ ܡܥܢܝܐ ܚܕ ܐܬܐ ܠܗ ܡܢ ܐܠܗܐ ܟܠܗ ܫܢ̈ܐ ܕܚܝܘܬܐ ܕܝܗ، ܘܩܒܠ ܡܠܟܘܬܐ ܕܐܠܗܐ ܗܘ ܕܝܢܪܐ ܕܝܗܒ ܠܗ، ܐܘܐ ܐܢܫܐ ܗܡܫܐ ܚܕܝܐ ܘܦܨܝܚܐ ܝܠܗ ܡܢ ܐܠܗܐ. ܐܠܗܐ ܠܐ ܝܠܗ ܒܙܠܡܐ ܐܠܗ، ܐܠܗܐ ܝܠܗ ܝܗܒܐ ܩܐ ܕܝܗ ܛܒ̈ܬܐ ܘܨܦܝܘܝܬ̈ܐ ܒܘܫ ܪܒܐ ܡܢ ܕܗܘ ܚܕ ܕܝܗܘܐ ܟܠܗ ܫܢ̈ܐ ܕܚܝ̈ܐ ܓܘ ܓܘܢܓܪܐ ܘܓܘ ܥܝܩܘܬܐ ܘܓܘ ܚܫܐ ܕܒܚܝܐ ܝܗܘܐ ܓܘ ܥܠܡܐ، ܐܝܢܐ ܚܪܬܐ ܩܕܝ ܠܗ ܒܐܠܗܐ. ܣܥܬܐ ܐܚܪܝܬܐ ܡܢ ܚܝܘܬܐ ܕܝܗ ܝܕܥ ܠܗ ܠܐܠܗܐ، ܐܬܐ ܠܗ، ܐܠܗܐ ܪܘܚܡ ܠܗ ܐܠܗ، ܩܡ ܝܗܒܠ ܠܗ ܗܘ ܕܝܢܪܐ. ܡܢܝ ܝܠܗ ܒܘܫ ܩܢܝܐ؟ ܐܘ ܕܐܬܐ ܠܗ 12 ܣܥܬ̈ܐ، ܝܥܢܝ ܟܠܗ ܚܝܘܬܗ ܡܢ ܐܠܗܐ ܒܚܝܐ، ܡܢ ܐܠܗܐ ܥܒܕܐ علاقة ܒܣܝܡܬܐ، ܘܐܠܗܐ ܡܪܚܘܡܐ ܐܠܗ ܟܠܗ ܥܕܢܬ̈ܐ. ܡܨܠܡܢܚ ܠܗ ܒܕܐܗܐ ܦܨܠܐ. ܡܢܝ ܡܢܢ ܦܠܚ ܓܘ ܟܪܡܐ ܕܚܕ ܐܢܫܐ ܕܝܠܗ ܛܒܐ، ܘܕܝܠܗ ܨܦܝܝ، ܘܕܝܠܗ ܡܪܚܡܢܐ، ܘܕܝܠܗ ܒܣܝܡܐ، ܠܐ ܡܐܟܠ ܠܗ ܡܪܐ ܕܟܪܡܐ ܘܡܫܬܐ ܠܗ ܘܡܣܡ ܒܠܐ ܐܠܗ ܟܠ ܥܕܢܐ؟ ܟܠܗ ܗܕܟܐ ܝܢܐ ܐܢܝ ܕܝܢܐ ܒܚܝܐ ܡܢ ܐܠܗܐ. ܐܠܗܐ ܝܠܗ ܥܒܝܕܐ ܪ̈ܚܡܐ ܐܠܗ ܟܠܗ ܫܢ̈ܐ ܕܚܝ̈ܐ. ܡܨܚܨܝܡܘܢ ܚܝܘܬܐ ܕܐܢܝ ܕܝܢܐ ܩܘܪܒܐ ܕܐܠܗܐ ܘܕܐܢܝ ܕܝܢܐ ܪܚܩܐ ܡܢ ܐܠܗܐ. ܚܙܝܡܘܢ ܐܝܡܝ ܡܢܝܗܝ ܒܘܫ ܝܠܗ ܚܕܝܐ ܘܦܨܝܚܐ. ܐܝܡܝ ܡܢܝܗܝ ܝܠܗ ܒܘܫ ܚܝܘܬܗ ܬܘܓܒܪܬܐ ܘܒܣܝܡܬܐ. ܐܘ ܕܝܠܗ ܦܠܚܐ ܐܕܝܘܡ ܝܘܡܐ ܓܘ ܟܪܡܐ ܕܐܠܗܐ، ܟܠܗ ܚܝܘܬܗ ܝܗܒܐ ܩܐ ܡܪܝܐ، ܝܢ ܐܘ ܕܝܠܗ ܪܚܩܐ ܡܢ ܐܠܗܐ ܘܦܠܛܐ ܡܢ ܕܐܝܐ مشكلة ܘܥܒܪܐ ܒܕܐܝܐ مشكلة ܘܟܬܪ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܡܝ ܒܘܫ ܝܠܗ ܚܕܝܐ؟ ܐܢܐ ܗܡܘܢܐ ܝܘܢ ܗܘ 12 ܣܥܬ̈ܐ ܒܘܫ ܚܕܝܐ ܝܗܘܐ، ܣܒܒ ܝܗܘܐ ܪܗܬ، ܝܗܘܐ ܡܢ ܐܠܗܐ، ܝܗܘܐ ܡܢ ܡܪܐ ܕܟܪܡܐ ܒܦܠܚܐ. ܗܕܟܐ ܡܘܚܒ̈ܝ، ܐܕܝܘܡ ܡܪܢ ܒܐܡܪܐ ܩܐ ܕܝܢ ܟܠܫܘܢ، ܦܠܘܚܘܢ ܩܕ ܥܒܪܝܬܘܢ ܬܪܥܐ ܥܝܩܐ. ܛܘܒܐ ܕܗܘܚ ܡܢ ܕܐܢܝ ܐܚܪ̈ܝܐ ܩܕ ܗܘܚ ܩܕܡܝ̈ܐ. ܐܝܢܐ ܐܕܝܘܡ ܒܬ ܗܘܚ ܩܕܡܝ̈ܐ ܓܘ ܡܠܟܘܬܐ ܕܐܠܗܐ، ܐܢ ܐܕܝܘܡ ܐܟܠܚ ܚܡ، ܡܣܡܚ ܒܠܐ ܘܥܒܪܚ ܒܕܗܘ ܬܪܥܐ ܥܝܩܐ ܐܝܟ ܕܡܪܢ ܒܐܡܪܐ ܝܠܗ ܩܐ ܕܝܢ. ܡܪܝܐ ܒܪܟ ܠܘܟܘܢ، ܡܪܝܐ ܦܬܚ ܚܝܠܐ ܕܟܠܢ، ܝܗܒܠ ܠܢ ܒܣܝܡܘܬܐ ܘܚܘܒܐ، ܢܛܪ ܩܐ ܟܠܘܟܘܢ. ܐܡܝܢ.